መጽሐፈ ሕጹጻን ቀዳማዊ ምዕራፍ 26። ወዝ ክፍላተ ዐቀብተ አናቅጽ ደቂቀ ቆሬ ሙሲሉም እምደቂቀ ቆሬ መኒቀም እምደቂቀ አሳፍ ወለምስልምያስ ሎቱ ደቂቅ ዘካርያስ በኵሩ ካልኡ ያዲሄል ሣልስ ዘብድያስ ራብዕ ናታን ኃምስ ኢዶነሄለም ሳድስ ዮናን ሳብዕ አድናኢ ወለአብዲዶም ደቂቀ ሰማኢያስ በኵሩ ዮዛብድ ካዕብ ኢዮአር ሣልስ ሳኮር ራብዕ ናትናሄል ኃምስ አሜሄል ሳድስ ይሳኮር ሳብዕ ፒላቲ ሳምን ዮብዲ እስመ ባረኮ እግዚአብሔር አምላክ። ወለሰማኢያስ ተወልዱ ሎቱ ደቂቅ ሮሲኢ በኵሩ እስመ ስሉጥ በቤተ አቡሁ እስመ ጽኑዓን እሙንቱ። ወደቂቀ ሴሜኢያ ጉታን ወራፋኤል ወኦቤድ ወኤልዛብድ ወአኪዮ እሉ ደቂቀ ሴሜኢያ ጽኑዓን በኃይል ወሄልዩ ወሰማኪያስ ወይስባቆም እሉ ኵሎሙ ደቂቀ አብዲዶም ውእቶሙኒ ወአኀዊሆሙኒ ወደቂቆሙኒ ጽኑዓን ወይትቀነዩ በቅኔ። ወኮነ ኍልቆሙ በመክብቦሙ ለአብዲዶም 62። ወለምስልምያስ ደቂቁ ወአኀዊሁ 18 ጽኑዓን። ወለአሳ እምደቂቀ ሜራሪ ደቂቅ እለ የዐቅቡ ፍጽመ እስመ ተወልደ ሎቱ በኵር ወሤሞ አቡሁ መልአከ ክፍላተ ካዕበት። ወኬልቅያስ ካዕብ ወጤቤርያስ ሣልስ ዘካርያስ ራብዕ እሉ እሙንቱ ደቂቁ ወአኀዊሁ 13 እሉ ክፍላተ ዐቀብተ አናቅጽ ለመላእክተ ኃይል ለእለ በበእብሪቶሙ በከመ አኀዊሆሙ ከመ ይትቀነዩ ለቤተ እግዚአብሔር። ወተዓፀዉ ዕፃ ዘሰዓት ንኡስ ወዐቢይ በከመ ልደተ ቤተ አበዊሆሙ ለዐቀብተ አናቅጽ። ወወፅአ ዕፃ ዘመንገለ ጽባሕ ለሴሎምያስ ወለዘካርያስ ወልደ ዮአስ ወለመልክያስ አንበሩ ሎቱ ዕፃ። ወወፅአ ዕፃሁ ዘመንገለ ሰሜን ወለአብዲዶም መንገለ ደቡብ አንጻረ ቤተ አሳፌም ወልደ ሴፌኢም። ወለአሳ ረከቦ ዕፃ መንገለ ዐረብ መንገለ አንቀጸ ቤተ መንጠዋል እንተ ምዕራጋት እንዘ የዐቅቡ መንጸረ መንገለ ጽባሕ ስድስቱ ለለ ዕለት ወመንገለ ሰሜን አርባዕቱ ለለ ዕለት ወመንገለ ደቡብ አርባዕቱ ለለ ዕለት ወመንገለ አስፌም በበክልኤቱ ይትናጸሩ ወይትቃረቡ። ወለአሳኒ መንገለ ዐረብ ምስለ አንቀጸ ቤተ መንጠዋል 3 ሰዓተ ዕርገት ዘመንገለ ጽባሕ ዘለለ ዕለት ስድስቱ ወዘመንገለ ሰሜን አርባዕቱ ወዘመንገለ ደቡብ አርባዕቱ ወዘመንገለ አስፌም በበክልኤቱ ይትቃረቡ ወይትናጸሩ መንገለ ዐረብ አርባዕቱ። ወበፍኖት ክልኤቱ መስተወክፋን። ወዛቲ ይእቲ ክፍላተ ዐቀብተ አናቅጽ ዘደቂቀ ቆሬ ወዘደቂቀ ሜራሪ። ወሌዋውያንሰ አኀዊሆሙ ላዕለ መዛግብተ ቤተ እግዚአብሔር ወላዕለ መዛግብተ ንዋየ ቅድሳት። ወደቂቀ ሊዳን ደቂቀ ገርሶን ወልደ ሌሮን መላእክተ ቤተ አበዊሆሙ ወለሊአዳን ወገርሶን ኢዩሄል። ወደቂቀ ኢዩሄል ዜቶም ወኢዩሄል እኁሁ ላዕለ መዛግብተ ቤተ እግዚአብሔር። ወለእንበረም ወለይስዓር ወለኬብሮን ወለኡዚሄል ወለሱባሄል ወልደ ጌርሶም ወልደ ሙሴ መጋቢ ላዕለ መዛግብት። ወለእኁሁ አልዓዛር ረአብያስ ወልዱ ወኢሳይያስ ወልዱ ወኢዮራም ወልዱ ወዝክሪ ወልዱ ወሰሎሞን ወልዱ ወውእቱኒ ሰሎሞት ወአኀዊሁ ላዕለ ኵሉ መዛግብተ ንዋየ ቅድሳት እለ ቀደሰ ዳዊት ንጉሥ ወመላእክተ ቤተ አበዊሆሙ ወርኡሳነ እልፍ ወርኡሳነ ምእት ወመሳፍንተ ኃይል እለ ነሥአ ወአስተጋብአ ዳዊት እምኵሉ አህጉር ወምህርካ ወቀደሰ እምኔሆሙ ኢይደኃር ሕንጻ ቤተ እግዚአብሔር። ወላዕለ ኵሉ ወሳውል ወልደ ቂስ ወአቤኔር ወልደ ኔር ወኢዮአብ ወልደ ሶርያህ ወኵሎሙ እለ ቀደሰ በእደ ሰሎሞን ወአኀዊሁ ወለኢሶሪ ወለከኪንያ ወለዶንያስ ካህናት ወደቂቁኒ ላዕለ ግብረ አፍአ ላዕለ እስራኤል ከመ ይኩኑ ጸሐፍተ ወፈታሕተ። ወለኬብሮን አስብያስ ወአኀዊሁ ዕደው ጸናሕት 10,700 ላዕለ እስራኤል ከመ ያስተፋቅድዎሙ ወከመ ይሑሩ ማዕዶተ ዮርዳኖስ ዘመንገለ ዐረብ ወላዕለ ኵሉ ቅኔ ቤተ ንጉሥ። ወለኬብሮን ኤርያስ መልአክ በከመ ልደተ ቤተ አበዊሆሙ። ወበ38 ዓመተ መንግሥቱ ለዳዊት ተኃሠሡ በበይናቲሆሙ ወተረክበ አሐዱ ብእሲ ጽኑዕ ውስቴቶሙ ዘስሙ ኢያዜር ዘደብረ ገለዓድ ወአኀዊሁኒ ዕደው ጸናሕት 207 መላእክተ ቤተ አበዊሆሙ። ወሤሞሙ ዳዊት ንጉሥ ላዕለ ነገደ ሮቤል ወላዕለ ነገደ ጋድ ወላዕለ መንፈቀ ነገደ ምናሴ በኵሉ ቃላተ እግዚአብሔር ወበኵሉ ትእዛዘ ንጉሥ።